ମାମୁ ଗୋ, ଯେ ମାକେ ଡାକ ବେଲେ ମାକେ ଡାକନି, ବେଲେ ବାପାକେ ଡାକ ବେଲେ ବାପାକେ ଡାକନି, ବେଲେ କିଏ ତ ନାଇଁ ଶୁନଲେ। ନାଇଁ ଶୁନଲେ। ମୁଇଁ ଘରକେ ଯାଉଛେ ନା ବୋଲୁଛେ। ଘରକେ ଯିବ ନା? ହଁ। ଆଗୋ, ଆଗୋ, ଦୂତୀ। ଆଗୋ, ଦୂତୀ। ଆସ ତ, ଆସ, ଆସ, ଆସ। ବେଲେ କାଁ ହେଲା? କାଁ ହେଲା ବସି? ହଏ ଗୋ, ତମେ କେତେବେଲେ ବି ପଛଆଡୁ ନି ଡାକବ। ହଏ ଗୋ, କାଁ ହେଲା ଯେ? ଆଗାଡୁ ଡାକଲେ ବାବା ଶୁନସନ୍। ହେ ମାମୁଁଟା ପଛଆଡୁ। ଯେ ଶୁନ ତ, ଯେ କାଁ ହେଲା ଯେ ଡାକଲ? ଗୁଟେ କଥା। କାଁ କଥା? ତମେ କାହିଁ ଆଇଲ, କାହିଁ ନି ଆର୍ ତମର ମନେ ମନେ ପଲେଇ ଯିବ। ହଏ ଗୋ, ମୁଇଁ ମାର ମନ୍ଦିରକେ ଦର୍ଶନ କରି ଯାଇଥିନି। ଦର୍ଶନ କରି ଯାଇଥିଲ? ମା ବି ନି ଶୁନଲେ, ହଁ। କି ବାପା ବି ନି ଶୁନଲେ। ଆଗୋ, ଆଗୋ, ଗୁଟେ କଥା। କାଁ କଥା? ତମର ନାଁ ଆର୍ ଗାଁ ଟିକେ ଦରକାର। ଆଗୋ, ତମେ କିଏ ଗୋ ମାମୁ? ଗୁଡ଼ିର ପୁଝାରୀ ଅଛେଁ। ଯେ କାଁ କରସ? ଏ ମା ନା କାଁ ଜାଣିଥିଲେ, ଗୁଡ଼ି ଥି ପାଏନ୍ ଢାଲଲେ ତମକେ ବର୍ ଫଲ୍ ମିଲବା ବୋଲି। ସତେ ବର? ହଏ। ଆଗୋ ମାମୁ, ବେଲେ ନା କହିଦେମି। କହେବାକେ ପଡ଼ବା। ସତେ ବର? ହଁ। ହେ ଆରେ ତୁରେକେଲା ଗୋ। ହଁ। ହେ ମାମୁ, ଇଆଡ଼େ କଣ୍ଟାବାଞ୍ଜି। କିଏ ରେ? ସେଆଡ଼େ ବମମୁଡ଼ା ଗୋ। ମାମୁ, ଇଆଡ଼େ ବେଲପଡ଼ା, ମଝି ଅଛେ ସେଣ୍ଟର। ଏ! କହିଦେମି ଗୋ। ଏ ମା, କହେବାକେ ପଡ଼ବା, କହେବାକେ ପଡ଼ବା। ହେ ରାମୁଡ଼େ ମୋର୍ ତ ଘର। ଓହୋ, ତମେ ସେ ରାମମୁଡ଼େନ କାଁ? ହଏ ଗୋ ମାମୁ। ଠିକ୍ ଅଛେ, ଠିକ୍ ଅଛେ। ହେ ଆଡ଼େ ତୁରେକେଲା ଗୋ, ଇଆଡ଼େ କଣ୍ଟାବାଞ୍ଜି। ସେଆଡ଼େ ବମମୁଡ଼ା ଗୋ, ଇଆଡ଼େ ବେଲପଡ଼ା, ମଝି ଅଛେ ସେଣ୍ଟର, ମଝି ଅଛେ ସେଣ୍ଟର। ଏ ମାମୁ, ପ୍ରମାନନ୍ଦ ନାମ ମୋର ଗୋ, ରାମୁଡ଼ ଗ୍ରାମରେ ଘର। ହେ ପିଲା, ପ୍ରମାନନ୍ଦ ନାମ ମୋର ଗୋ, ରାମୁଡ଼ ଗ୍ରାମରେ ଘର। ଏହେ! ବରତରତ୍ରା ବୁଲଲି ମେକା। ହଏ, ହଏ। ବରତରତ୍ରା ବୁଲଲି ମେକା, ଅନ୍ଧାର ରାତି ବାକେ ସମଲାଛେ। ହଁ, ହଁ। ଇଆଡ଼େ ସିଆଡ଼େ କେତେ ହେସୁ। ହଏ ଗୋ ଦୂତୀ। ହଁ ଗୋ। ଆଗୋ ଦୂତୀ। ହଁ, ହଁ। ଆ ମଖେ ଦେବୁ ତେଲ୍। ହୁଲୁଛେଁ। ହଏ, ଆ, ବୁଡ଼ ବୁଡ଼ ହେବୁ, ଭିତରକେ ଆ। ବେବଲେ ଯିବୁ, ବେବଲେ ଯିବୁ। ଦେଖୁ, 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 ବଲବା, ଦେଖବ। ହଏ, ଦେଖେଇ ଦେବୁ, ଦେଖେଇ ଦେବୁ। ବୁଡ଼ା ବୁଡ଼ି ହେନି, ନହେଲେ ଦେଖେଇ ଦେଇଥିତି। ତୋର ଦିଅରକେ ପଚରା। ଆଗୋ, ମୋର୍ ନାଁ ହଉଛେ ପ୍ରମାନନ୍ଦ। ହଁ। ମୋର୍ ଘର୍ ହେଲା ରାମୋଡ଼। ହଁ। ମୋର୍ ଥାନା ହେଲା ତୁରେକେଲା। ହଁ। ମୋର୍ ଜିଲ୍ଲା ହେଲା ବଲାଙ୍ଗୀର। ବୋଇଲେ ଏଇଟା ହେଇଗଲା। ଇଟା ହେଲା ସେ ରାମଡ଼େନ୍। ଯେ ଇଟା ହେଲା କେ ବୋଲୁଛେ? ଆରେ ଇ ନାଁ କାଁ ନାଇଁ ପଚରାବାର୍। ମା, କେନଟା ପଚରୁଛ? ତମର ଇଛିନି ନାଁ କାଁ ପଚରଉଛେଁ। ଓହୋ, କହେସନ୍? ହଁ। ବେଲେ ଗୁରୁ ବିନା ପାଠ। କଉଡ଼ି ମୁଡ଼େ ହାଟ। ଗୁରୁ ନ କଲେ ଅର୍ଜୁନ। କାହିଁ ପାଇବୁ ସତ ଜ୍ଞାନ ବଏଲା। ଆଗୋ ମାମୁ। ଆଁ? ଏ ବୁଆ, ଏ ଛୁଆ ଗୁଟେ କେତେବେଲେ ପାଇଗଲୁ ରେ? ଏଟା ସାନ୍ଟା। ଆଁ? ମୋର୍ ଶାଶ୍ ଧରିଥିଲେ। ଗୁଟେ ଗୋଟ୍ ତୋର୍ ଚେହେରା ଗୋ। ଆଗୋ ମାମୁ। ଶ୍ୟାମର। ହଁ। ସେ ଆମର ମିଷ୍ଟର ବାଲିକା। ହଁ। ସେମାନେ ଦୂତି କଲାରେ କେତେ ଟଙ୍କା ଦେଲେ ଗବାର ହରିବୋଲ। ହରିବୋଲ। ମା ଜଗତ ଜନନୀ ମହାମାୟୀ। ହଁ। ତାହାକୁ ମଙ୍ଗଳ କରନ୍ତେ ଗବାର ହରିବୋଲ। ହରିବୋଲ। ସଦା ସର୍ବଦା ମନ୍ଥେ ଗବାର ହରିବୋଲ। ହରିବୋଲ। ଆରେକ ବାର। ଜୟ କଲା। ମାମୁ ଗୋ। ଓ! ହଇ ଗୋ ମାମୁ ଗୋ ମୋର। ଏ! କେତେ ନା ପଚାର। ହଇ ଗୋ ମାମୁ ଗୋ ମୋର। କେତେ ନା ପଚାର। ଏ! ଗେଲେ ଗେଲେ କର। ମରସି। ମରି ଯା। ଆଗୋ ମାମୁ। ଆଗୋ, ଆଗୋ, ଆଗୋ। ଏ ଛୁଆକେ ପିଏଇ ଦେ ଆର୍ ଦେଇ ଦେ। ଭୁକେ ହେଲେ ତ। ହଁ। କାନ୍ଦବା ନା ଗୋ ମାମୁ। ଭୁକେ ହେବାର୍ ନି ଆର୍ ପିଏଇ ଆନସନ୍। ସେ ଆମର୍, ହଁ, ରାଜୁ ଆଜ୍ଞା, ହଁ, ସେମାନେ ଦୁତିକଲା ମଧ୍ୟ କେତେ ଟଙ୍କା ଦେଲେ କେ ବାହାରେ ହରି ବୋଲ। ହରି ବୋଲ। ଆମର୍ ମହାଦେବ ବାବା ଦକ୍ଷିଣ କାଲକା। ହଁ। ତାକର୍ ଦୁଃଖେ ସୁଖେ ସେ ବାର ହରି ବୋଲ। ହରି ବୋଲ। ସଦା ସର୍ବଦା ମନ ଥେକ ବାର ହରି ବୋଲ। ହରି ବୋଲ। ଆଗୋ ମାମୁ। ହେ ଜୀବର୍ଦ୍ଧନ ଗୁରୁ ମୋର ଗୋ ମାମୁ, ରାମୁଡ ଗ୍ରାମରେ ଘର। ହେ ଜୀବର୍ଦ୍ଧନ ଗୁରୁ ମୋର ଗୋ ମାମୁ, ରାମୁଡ ଗ୍ରାମରେ ଘର। ଏ ଥାନା ଅଟେ ତୁରେକେଲା ଗୋ ମାମୁ, ଜିଲ୍ଲା ଅଟେ ବଲାଙ୍ଗୀର। ହଏ ଗୋ ମାମୁ ଗୋ ମୋର, କେତେ ନା ପଚାର। ହଏ ଗୋ ଢୁଲିଆ ମୋର, କେତେ ନା ପଚାର। କେଲେ କହିଦେମି ମା, ଏ ନା ସାଙ୍ଗେ ଗୋ ଠିକଣା ମୋର, ଏ ନା ସାଙ୍ଗେ ଗୋ ଠିକଣା ମୋର। ଭମର ରେ, ଭମର ରେ, ଭମର ରେ, ଭମର ରେ। ସତେ ଫୁଲକେ ଅଥା ନାଇଁ କରନ ଭମର ରେ। ହଏ, ହଏ। ଚାଲି ବୁଲି ଫୁଲ ନାଇଁ ପାରେ, ବୋଲି ନାଇଁ ପାରେ, ବୋଲି ନାଇଁ ପାରେ, ବୋଲି। ଚାଲି ବୁଲି ଫୁଲ ନାଇଁ ପାରେ, ବୋଲି ନାଇଁ ପାରେ, ବୋଲି ନାଇଁ ପାରେ, ବୋଲି। ହଏ, ହଏ। ତୁଇ ନେବୁ ଗା ତୁମି ତାର ଜୀବନ ଭମର ରେ। ହେ ଫୁଲକେ ଅଥା ନାଇଁ କରନ ଭମର ରେ। ମାଲେ ମାଲେ କଲେ ମାଲକୁଟୁର ଦୁଲକେ ସଙ୍ଗ ଲାଗୁ ଏ। ହଏ ଗୋ। ମାଲେ ମାଲେ କଲେ ମାଲକୁଟୁର ଦୁତି ବୁଢ଼ୀ ଗୋ ଦୁଲକେ ସଙ୍ଗ ଲାଗୁ ଏ। ହଁ, ହଁ। ଇ ବୁଢ଼ୀର ନଖନେ ରେ ବେଲୁଦା ତକ୍ ସୁଏ ହେଲା। ଏ ଗାଡ଼ସୁଆ। ଗାଡ଼ସୁଆ ନାଇଁ ବୋଲବୁ। ମୁଇଁ ନାଇଁ ହୁଏନ। କମ ସେ କମ କପାର ସୁଆ ବୋଲବୁ। ଯେ ଶୁନ ତ। କାଣା? ବୁଢ଼ା ବୁଢ଼ୀ ଲୋକ୍ କେ ହେନ୍ତା କରି କରସନ୍ କେଁ ଗୋ ମାମୁ? ଏକେ ପାରେ କେ ଲମେଇ ଦଉଛ ଯେ। ହଁ। କେତେ ଦୂର ପଲେଇ ଯାଉଛେ। ଏ ମୋ, ଆମରଟା ଟିକେ ଲମିକରି ଯାଏସି, ନାଇଁ ଘଣ୍ଟେ, ନାଇଁ 2 ଘଣ୍ଟେ। ଆଗୋ ହେନ୍ତା ନାଇଁ ସେ। କାଣା ସେ? ବେଲେ ଲୋକ୍ କେ ଦେଖିକରି। ହଁ। ହେନ୍ତା କରବ। ହଁ, ଲୋକ୍ ଦେଖିକରି ତ। ଯେ ଶୁନ ତ। କାଣା? ମା କେ ଡାକନି ମା ନାଇଁ ଶୁନଲେ। ନାଇଁ ଶୁନଲେ। ଭଗବାନ କେ ଡାକନି ଭଗବାନ ନାଇଁ ଶୁନଲେ। ହଁ, ହଁ। ମୋର ନାଁ କହେନି, ମୋର ଗୁରୁ ନାଁ କହେନି। ହଁ। ସବୁ ତ ହେଲା। ହଁ। ବେଲେ ମୁଇଁ ଯାଉଛେଁ ର। ବୋଲେ ଏଟା ହେଇଗଲା। ମୋର ଛୁଆ କାନ୍ଦୁଛେ ରେ ଗାଡ଼ସୁଆ। ଏ, ଇତାର ଛୁଆ କାନ୍ଦୁଛେ। ମାରି ଦେବି ରେ, ମରିଯିବୁ। ନମସ୍କାର, ନମସ୍କାର। ମୋର ଛୁଆ ପିଲାକେ ଶୁଏଇ ଦେଇକରି ଆଇଛେଁ। ବୁଆ, ତୁଇ ବୁଢ଼ୀ ହେଲୁନ ଆର୍ ଫେର୍ ଛୁଆ ପଉଛୁ ତ? କିଏ କହେଲା? ହଁ? ନା କେ ଦି ପିଲାର ମା ଦେଖ, ମୋର ଆଗକେ ଦେଖବ ଯେନ୍ତା, ହେନ୍ତା। ମା, କିଏ କହେବା କେ ଦି ପିଲାର ମା ବୋଲି? ତୋର ଧମସ ଘା ଦେବୁ ତ। ଯେ କାଁ ବୋଲୁଥିଲ? କାଁ ବୋଲୁଥିଲ ବୋଲସି? ଇ ନାଗାନି ହେଲା। ଆରେ ତୋର ଅରିଜିନାଲ ନାଁ କାଁ ଟିକେ ପଚରାଉଛେଁ ମୁଇଁ। ବର୍ତ୍ତମାନ ଆସିନି। ଇନି ଯେ ଜାନାଇଛ, ପଡଲା ଗୋ, ତୋର ଫୁଲ ପଡଲା। ଭାବି ଗଲୁ। ଆଗୋ ମାମୁ। ଆଁ? ବେଲେ ଇନର ନାଁ କାଁ ଶୁନବ? ହଁ। ଆମର ତମିଆରେ, ହଁ। ଆମର ଆଜ୍ଞା ମାନେ, ହଁ। ଦାଦା ଭାଇ ମାନେ, ହଁ। ସବେ ବସିଛନ୍। ବେଶ। ଆମର ମାମା ମଉସୀ ମାନେ, ହଁ। କି ଆମର ଭଉଣୀ ମାନେ ବସିଛନ୍। ସମସ୍ତେ ଅଛନ୍। କାଣା ବାହାରିଲା କାଣା ନି ବୋଲବେ? ହଏ। ସକାଲ ପାକେ ପାଏନ୍ ଘାଟେ ଗୁଧେ ନି ଦିଅନ ମତେ। ସତ୍ କଥା। ଆଗୋ ମାମୁ। ଓ। କହିଦେମି। କହେବାକେ ପଡବା। ତୋର ମେଛା କାଁ କଲୁ ଗୋ? ଆଁ? ତୋର ମେଛା? ମେଛା କାଁ? ଛେଲ୍ ଖାଇଦେଲା ଗୋ। ହେତେ ଲାଗି ହେନ୍ତା ହେଲୋ। ମାମୁ ଗୋ, ଆଁ? ହେ ମାମୁ, ମୁଇଁ ତ ଗୁପର ବାଲି। ହେ ପିଲା, ମୁଇଁ ତ ଗୁପର ବାଲି। ଏ ମାମୁ, ଚାଲି ଯାସି ହଲି ଝୁଲି, ହଁ। ଚାଲି ଆସି ହଲି ଝୁଲି। ଜୁହାର ଗୋ ମା, ତତେ ଆର୍ ଘୁଆତା ବୋଲବୁ ମତେ ବୋଲା। ଭଲେ ଥା। କାଁ ହେଲା ଜି? ପୁତ୍ରବତୀ ହେବ। ହେଁ? ଏରା ପିଲାକେ ପୁତ୍ରବତୀ ହେବା। ହେ ମାମୁ, ମୁଇଁ